ອ້າວ ມາພີ່ນ້ອງເອີຍ ເປີດພາບມາຊ່ວງບັນຍາກາດຄ່ອຍຄ່ຳລົງແລງພີ່ນ້ອງເນາະ. ຮ້ອນພີ່ນ້ອງເອີຍ. ສ່ວນຫີນສີ່ລໍ້ໜຶ່ງເພື່ອສັດນອກພີ່ນ້ອງເອີຍ. ທັກທາຍສະບາຍດີເດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນ ສູ່ໝ່ອງສູ່ບ່ອນ ບໍ່ວ່າຊິຢູ່ຝັ່ງລາວ ຝັ່ງໄທ ແລະ ກະຢູ່ທາງຕ່າງປະເທດເນາະ. ກະຍິນດີຕ້ອນຮັບເຂົ້າສູ່ຊ່ອງສາຍກົກສາຍບຸນ ກໍພົບພໍ້ກັນກັບນ້ອງພັດໄຊອີກຄືເກົ່າເນາະ. ສະບາຍດີກັນຊ່ວງແລງໆ ພີ່ນ້ອງເອີຍ. ມື້ນີ້ຍັງບໍ່ໄດ້ໄປວຽກທາງໃດພີ່ນ້ອງເນາະ ເພາະວ່າມັນວັນສິນແດ່ພີ່ນ້ອງເອີຍ ກະເຮັດວຽກຢູ່ເຮືອນມື້ນີ້ເນາະ. ຢູ່ທີ່ນີ້ຊິວ່າພັກກະບໍ່ໄດ້ພັກພີ່ນ້ອງເນາະ ກະນີ້ແຫຼະ ທີ່ພື້ນທີ່ຫ້ອງນ້ຳໃສ່ທາງພໍ່ເພິ່ນພີ່ນ້ອງເອີຍ. ຖືວ່າເພິ່ນມຸງແລ້ວເນາະ ກໍໃກ້ຊິສຳເລັດແລ້ວ ເຮັດມາກໍດົນເຕີບແລ້ວ ແຕ່ວ່າທາງພໍ່ເພິ່ນຂໍເຮັດຜູ້ດຽວເນາະ ພໍ່ນ້ອງພັດໄຊເພິ່ນເຮັດຜູ້ດຽວເພິ່ນ ມັນກໍເລີຍຊ້າແດ່ພີ່ນ້ອງ ເພາະວ່າມີຄົນຈັບຄົນບາຍໃຫ້ເພິ່ນພີ່ນ້ອງເນາະ. ນ້ອງພັດໄຊກໍຄືເຫັນບໍ່ຄ່ອຍມີເວລາພີ່ນ້ອງໃນຊ່ວງນີ້ ຫາກະຊິວ່າງໆນີ້ກໍມື້ນີ້ແຫຼະພີ່ນ້ອງເນາະ. ໂອ້ຍ ຮ້ອນພີ່ນ້ອງເອີຍ. ມາ ເພິ່ນກຳລັງຕຽມນ້ຳຕຽມຫຍັງເນາະ. ນີ້ເປັນຫ້ອງນ້ຳເນາະ ກຳລັງເຮັດຫ້ອງນ້ຳໄວ້ໃຊ້ພີ່ນ້ອງເອີຍ ເພາະວ່າຫ້ອງນ້ຳໂຕເກົ່າ ໂຕທີ່ວ່າເພິ່ນແຖມໃຫ້ກັບຕອນຊື້ທີ່ດິນນະ ມັນກະເກົ່າແຮງແຫຼະພີ່ນ້ອງ ມັນຫຼາຍ ຜ້າຫຼາຍປີແຫຼະ. ກັບອີກຢ່າງເຮົາກະຊິຖົມພີ່ນ້ອງເນາະ ເຮົາຊິຖົມ ກໍເລີຍວ່າຊິທຸບ ແຕ່ມາເຮັດໂຕນີ້ໃໝ່ພີ່ນ້ອງເນາະ. ປະມານນີ້ ຫ້ອງນ້ຳສີມືພໍ່ນ້ອງພັດໄຊເອງພີ່ນ້ອງເນາະ ເພິ່ນເຮັດເອງ. ສະເພາະໂຄມນີ້ກໍເປັນເດືອນພີ່ນ້ອງ ເຮັດໂຕນີ້ກໍໄດ້ ເພາະວ່າມັນຄ່ອຍເຮັດໄປນະພີ່ນ້ອງເນາະ ເລັກນ້ອຍ ເຮົາຫາເງິນໄປແບບນີ້ ມັນກະຄ່ອຍຊື້ຄ່ອຍນັ້ນຄ່ອຍນີ້ພີ່ນ້ອງເອີຍ. ໂຕນີ້ກະອີກອັນໜຶ່ງ ບາງເທື່ອອະນາຄົດຖົມດິນແລ້ວໄດ້ເຮັດຮ້ານ ຄືວ່າເຮັດເຮືອນເຮັດຊານພີ່ນ້ອງເນາະ. ຈຸດປະສົງກໍຄື ຄັນວ່າຕັ້ງເປົ້າໄວ້ຄືເປັນຮ້ານພີ່ນ້ອງເນາະ ວ່າຊິເຮັດຮ້ານຂາຍເຄື່ອງ ແລະເຮັດໂຕນີ້ນີ້ອອກມາໄວ້ເຮັດຫ້ອງນ້ຳທາງໃນພີ່ນ້ອງເນາະ ຖ້າຫາກວ່າມັນຊິເປັນໄປຕາມແຜນທີ່ວາງໄວ້ພີ່ນ້ອງເອີຍ. ດິນກະຍັງບໍ່ໄດ້ຖົມພີ່ນ້ອງເນາະ ວ່າຊິພາກັນຖົມດິນພີ່ນ້ອງເອີຍ ແຕ່ວ່າກໍຄືຊິບໍ່ທັນແຫຼະປີນີ້ເນາະ ເພາະວ່າມັນກໍຫຼາຍອັນຫຼາຍແນວພີ່ນ້ອງ. ອີກຢ່າງກະແມ່ນ້ອງພັດໄຊກະຍັງຊິໄປຜ່າຕັດຢູ່ພີ່ນ້ອງເອີຍ ກໍຄືຊິໄດ້ໂຈະແລ້ວຫ້ອງນ້ຳນີ້ແຫຼະພີ່ນ້ອງເນາະ. ກະຢາກເລັ່ງໂຕນີ້ໃຫ້ແລ້ວພີ່ນ້ອງເອີຍ ຢາກເລັ່ງເຮັດຫ້ອງນ້ຳໃຫ້ແລ້ວ ແລ້ວກະຊິພາແມ່ໄປຜ່າຕັດພີ່ນ້ອງເນາະ ໄປຜ່າຕັດຢູ່ຂອນແກ່ນ ແຕ່ກໍຍັງບໍ່ແນ່ໃຈ 100% ພີ່ນ້ອງເນາະ ກັບເພິ່ນຍັງຊິໄປກວດໄປຫຍັງເບິ່ງອີກກ່ອນ ບັດຢູ່ຂອນແກ່ນວ່າຊິໄດ້ຜ່າຕັດໄດ້ບໍ່ ຊິວ່າແນວໃດພີ່ນ້ອງເນາະ. ກໍຖ້າເບິ່ງຖ້າລຸ້ນນຳກັນ ຖ້າຟັງໄປນຳກັນເນາະ. ນ້ອງພັດໄຊກໍຍັງບໍ່ວ່າ 100% ທີ່ວ່າເພິ່ນຊິຜ່າຕັດເນາະ ແຕ່ວ່າທາງໝໍເພິ່ນກໍວ່າຢາກວ່າຮ້ອຍຫັ້ນແຫຼະພີ່ນ້ອງເນາະ ບໍ່ຮ້ອຍກະ ເພາະວ່າມັນ ຄັນບໍ່ຜ່າຕັດມັນກະຢ້ານມັນຖົງມັນແຕກພີ່ນ້ອງເນາະ ຄ້າຍໆແບບເປັນຖົງນ້ຳຖົງຫຍັງນະ. ແລ້ວກໍເພິ່ນວ່າມີແຕ່ໂບກພີ່ນ້ອງເນາະ ໂບກແລ້ວ ແລ້ວກະຕິດກະໂຫຼກກະໂຫຼບໍ່ ວ່າແນວໃດກໍເບິ່ງໄປພີ່ນ້ອງເອີຍ ພໍໄດ້ເຂົ້າພໍໄດ້ໃຊ້ຫັ້ນນະ. ມີແຕ່ແນວພີ່ນ້ອງເນາະ ຢາກເຮັດຮ້ານກໍຄືຊິບໍ່ໄດ້ເຮັດແຫຼະປີນີ້ພີ່ນ້ອງເອີຍ. ພຸ້ນແຫຼະ ແມ່ປາດມາເຊົາ ຄັນວ່າຫາເງິນຫາຄຳໄດ້ກໍຄ່ອຍເຮັດໄປເທື່ອເລັກເທື່ອນ້ອຍພີ່ນ້ອງເອີຍ. ທີແລກເປົ້າໝາຍວ່າປີນີ້ເຮົາຢາກໃຫ້ໄດ້ ຢາກໃຫ້ມັນໄດ້ຖົມດິນວ່າຊັ້ນເນາະ ຕອນທີ່ວ່າຢູ່ດີມີແຮງພີ່ນ້ອງເອີຍ. ຖົມດິນໄວ້ ແລະປີໜ້າແຫຼະ ຄັນວ່າພໍຫາເງິນຫາຄຳໄດ້ນີ້ແຫຼະ ຢາກຊື້ເສົາມາຕັ້ງເສົາໄວ້ພີ່ນ້ອງເນາະ. ແຕ່ວ່າມາເປັນແບບນີ້ໃສ່ກະຄືຊິຍັງດົນຢູ່ບາດນີ້ພີ່ນ້ອງເອີຍ. ຖົມດິນນີ້ກະບໍ່ໄດ້ເບິດນ້ອຍໆ 2-3 ໝື່ນບາດ ແມ່ນບໍ່ 20,000 30,000 ບໍ່ 10 ກວ່າລ້ານ ເພິ່ນມາປະເມີນໃຫ້ພີ່ນ້ອງເອີຍ. ຖົມຂຶ້ນຜູ້ດີພຽງກັບອັນຫ້ອງນ້ຳພີ້ແຫຼະພີ່ນ້ອງເອີຍ ຖົມເບິດແຖວນີ້. ແຕ່ຄາດິນຈີ່ຕົວກໍ່ໃໝ່ຫັ້ນໄປສຸດເລີຍ. ໄປ ເອົາລະພີ່ນ້ອງເອີຍ ມາ. ໂອ້ຍ ເທພື້ນນຳກັນພີ່ນ້ອງເອີຍ ຝົນກໍຊິມາອີກເລີຍ ຊິຕົກຊິຢຸດຢູ່ ຝົນກໍໄດ້. ອຶບ ໂອເຄ ມາ ລຸຍໆ ບໍ່ໃສ່ໄມ້ເດີ ໄມ້ຢູ່ເຮືອນ. ໂອ້ຍ ຮະ ຍິນດອກ ມັນຄ່ອຍຢູ່ໄດ້ຢູ່. ມາແລ້ວ. ນ້ຳກ່ອນ ໄດ້ແລ້ວ. ພໍຫຼືບໍ່? ຫາກໍໄດ້ເຄິ່ງໜຶ່ງ. ຫີນງາມກໍເທງາມ ຄືບ້ານສະພອນຫີນບອກຄັກ ແຕ່ວ່າຫາຍາກ ແພງ. ມ່ນ ນ້ຳໃສ່ ຫັ້ນແຫຼະ. ຮະ ໄດ້ບໍ່? ໄປໄຖ່ເອົາປາໄດ້ໄໝ ຄົນນີ້ ປາ ໄປຫາໄດ້ບໍ່? ໂອເຄ ໄປພີ່ນ້ອງໄປ ຈັ່ງວ່າກັນໃໝ່ ຖືວ່າຊິໄດ້ເປີດຫ້ອງນ້ຳພີ່ນ້ອງເນາະ ຈັ່ງວ່າກັນເດີ ຢູ່ດີມີແຮງເບິດສູ່ຜູ້ສູ່ຄົນ ຂອບຄຸນຂອບຄຸນຫຼາຍໆ ກໍມາຊົມ ແລະ ເປັນກຳລັງໃຈໃຫ້ນ້ອງປາຊາຍເນາະ. ມາຄລິບນີ້ໄປແລ້ວ ເຈັບແອວພີ່ນ້ອງເອີຍ ເທປູນສອບດຽວນັ້ນກໍໄດ້ ໄປ ໄປ ບາຍບາຍ ຮ້ອນໆ.